गाड़ी साला एकुटिया मଣିଷ का गाड़ी चढ़ीबी मो गाड़ी तमु केते बड़ कहलिनी नेने केते थरा कहलिनी दिन रे बापा को गाड़ी चलेइबो आ राती हेले मो गाड़ी चलेइबो आ तम गाड़ी जदी एक्सीडेंट हेई जाए एक्सीडेंट सेई तो एक्सीडेंट न होबा पई राती अधरे चले आई कहू अनेला राती अधरे चलेइले रास्ता घाट पूरा निरोला थिबो जेते स्पीड रे चलेइले भी गाड़ी ता जमा एक्सीडेंट होइनी तमे धक्का कहउछ एक्सीडेंट होबो नहीं देह छूची जमा ओ चमेली हाथ ना इलेक्ट्रिक तार बा इलेक्ट्रिक तार छुईले तो करंट मारियो मला एडी तुम्हार कौन सी ये कासना अरे ऊपर कौन सी की एथे का जाइला तो वो केमिति का छियो अच्छा को एथे को मो कथा रखिबो ना नहीं टीवी चमेली दुनिया पछे भासी जाऊ तम गाड़ी चढ़ा आ का गाड़ी चढ़ी तबे कोई जा हम विश्वास होनी मते अच्छी कहिला तमे जुआ पिलाटा मु तम दे अछि जदी किए देखि दिए ना मला देखो अनेला ये आसुना ये देखो तमको मोरा लाइसेंस मिली जाईची जा सोड़ा मोर लाइसेंस थाउ थाउ ये से कौन बोलछो केई कुआरे नांती निरोला मुहूर्त हमें मोर छुईला मु तमर छुईला आ तापरे मु तमको देती चुम्मा आ तमे मते दफा चुम्मा ए
ସେଟା ମୋ ଗାଡ଼ି ଚଢୁଛ ମୋ ଝୁଅ ଗାଡ଼ି ବି ଚଢିବା ଆରମ୍ଭ କରିଦେଲୁ। ଆଉ ଲାଇସେନ୍ସ ମିଳିଛି ଯେତେବେଳେ ଛାଡ଼ିବି କାଇଁ ମୋ ଝୁଅ ଗାଡ଼ି ଭିତରେ କେବେ ଲାଇସେନ୍ସ ଦରକାର କଲାଣି ମୁଁ ଜାଣିନି। ହେଲେ ବାପା ଗାଡ଼ି ଚଢୁଛୁ ଆକ୍ସିଡେଣ୍ଟ ଯେମିତି ନ ହୁଏ। ଇଏ ବାପା ଓ ଆମ ଭଳି ପୋଖତ ଡ୍ରାଇଭର ଯଦି ଆକ୍ସିଡେଣ୍ଟ କରିବ ତାହେଲେ ଏ ଗାଡ଼ି କମ୍ପାନୀ ରହିବ ତ? ଏ ଲଭର କଥା ଯାହା କାମ ସେଇଆ। ଆପଣ ମାଲ ରୋଡର ବ୍ୟବସ୍ଥା କରନ୍ତୁ, ମୁଁ ଟିକେ ପ୍ରସାଦ ସେବନ କରିବି। ଘରୁ ଗୋଡ଼ କାଢିବାକୁ ଇଚ୍ଛା ହୁଏ ନା। ଦେଖିନ ଗଲା ଏ ଶାସ୍ତ୍ର ପଢା କହିଛି ପ୍ରସାଦଟା ବାକି ନ ଖାଇବ। ତୁ ମତେ କରିଲୁ କ୍ଷମା କରିବେ ସାରେ, ଏଗୁରା ଆପଣଙ୍କର ଚଳେ ବୋଲି ମୁଁ ଜାଣିନଥିଲି। ମାଲିକ ସିନା ପର କଥାରେ ତାଙ୍କୁ ମିଳୁ
ଦେଲେ କଣ ହେଲା ଅଭିମାନକୁ କାମେଲି ତ କାଢି ଦେଇଛି କି ବାବା ଦେଖିଲ କାଢି ଦେଇଛି ମୁହଁରେ ତାକୁ କଣା ଦିଆଗଲା ଜାଣିବାକୁ ଯଦି ଚାହୁଁଛୁ ତାହେଲେ ଆଜି ରାତିରେ ଆସି ନିଜର ପ୍ରମାଣଟା ପାଇଯିବୁ ରେ ପ୍ରମାଣ এই দেখি না অতি প্রমাণ এই অটা গাড়ি নিয়ে যাও রে বাবা আরে ওটা অটা প্যাকেটে ভরে রাখি আরে কোন ଅଟା ଭିତରେ ଗହମ ଥବ তুই চলাটা ভুজ অটা প্যাকেটে অমানুয়ারে আরে কারাচি କଣ ବାଉଁଶ ଗାଡ଼ି ତାକୁ ଭଙ୍ଗା ଟିକେ ଚିନି ଦେଲି କମ୍ପାନୀରୁ ଯା କରିଦେଲା କିନ୍ତୁ ପୋଲିସ କହୁଛି ଅଭିନୟ ଚୋରା ବେପାର କରୁଥିଲେ ଆଉ ଭଞ୍ଜବାବୁ ପ୍ରତିବାଦ କରିବାରୁ ତାଙ୍କୁ ରାସ୍ତାରୁ ହଟେଇ ଦେଲେ ଆରେ ଅଭିମାନ ହଉଛି ଗୋଟାଏ ଶହୀଦାନ ତାର ସ୍ୱାର୍ଥରେ ଟିକେ ଆଞ୍ଚ ଆସିଲେ ସେ କାହାରିକୁ ଛାଡ଼ିବନି ଆଉ ମଣିଷ ମାରି ମଣିଷ ଭଳିଆ ବୋଲୁ ହେଲେ ମୋ ସାଙ୍ଗର ପୁଅଟା